ଗୁଲି, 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 ଗୁଲି ଗୋ। ଗୁଲି ନାଇଁ ସେ ରେ ଭାଇ, କାଇ ବୁଲି। ବୁଲି, ବୁଲି। କାଲି ଗୋ ମା? ବୁଲି, ବୁଲି। ମୁଇଁ ଯେ ଗୁଲି ବୋଲି ଦଉଥିଲି। ବୁଲି ବେହେରା ନାମରେ କିଛି ଟଙ୍କା ପ୍ରଦାନ କଲେ। କରିଛନ୍। ଆଉ ଆମର୍ ବନ୍ଧୁ 50 ଟଙ୍କା ପ୍ରଦାନ କଲେ। ଆଉ କଥାଟେ କହିକରି ଯିବ ନା ବୋଇଲେ। ଗୋଟେ କଥା କହିକରି ଯିମା। ହଁ, ହଁ। ଆମେ ଯେତେବେଲେ କଲି ଯୁଗରେ ଆମେ ଇହାଦେ ସିନା ଘରେ ଘରେ ନଲକୁଆଁ ହେଲା, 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 ବୋରିଂ ହେଲା, ହଁ, ହଁ, ହଁ। ସମସ୍ତେ ମୋଟର ଫିଟିଂ କଲେ। ହଁ। ଆଗ ପୂର୍ବରେ ଯେ ଗାଧି ଯିମା ବେଲେ ଆମେ ବନ୍ଧ ସହରକେ ଗାଧି ଯିମା। ନୁଆନ୍ଦିକେ ଯାଉଥିଲେ ଗୋ ମା। ଚୁଆଁ ଭିତରୁ ଆମେ ପାଣି କାଢ଼ମା। ହଁ, ହଁ। ଯଦି ଆମେ ବାଲ୍ଟିକେ ଭିତରକେ ପଶାମା ବେଲେ ଏନ୍ତା ଏନ୍ତା ହଲାମା, ହଲାମା ଆରୁ ଭିତରନୁ ପାଣି କାଢ଼ିକରି ସଫା ପାଣି। ଯଦି ବନ୍ଧକେ ଯଦି ଗାଧି ଯିମା ବେଲେ ଏନ୍ତା, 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 ଏନ୍ତା କର୍ମା, ତାପରେ ଯାଇକରି ବନ୍ଧର ପାଣି ଗାଧୁଥିମା। ହଁ, ହଁ। ଯେ ସେ ପରମ୍ପରା କାଏଁଥିର୍ ଲାଗି ମାନ୍ୟତା କରସନ୍? କରସନ୍। ଏନ୍ତା ଗାଧି ଗଲା ସମୟରେ ପାଏନ୍‌କେ କାଏଁ ଯେ ଏନ୍ତା କେରାସନ୍? ସେଟା ବୁଝେଇକରି କହମା ଘରକେ। ହଁ, ହଁ। ନନିଲ, ଆଗ ଦିନେ ଯମୁନାକୁ ଗଲି ସୁଜ୍ଞଜନ, ବେନି କୁମ୍ଭିନୀର ଭରିଲି ଯାନ। ଆଗ ଦିନେ ଯମୁନାକୁ ଗଲି ସୁଜ୍ଞଜନ, ବେନି କୁମ୍ଭିନୀର ଭରିଲି ଯାନ। ଆଗ କୁମ୍ଭ ବୁଡ଼ାଇ ମୋର ଘରକୁ ଆସିଲି। ଆସିଲି। ଇମା କାକର କୁମ୍ଭକୁ ପିଣ୍ଡାରେ ଥୋଇଲି ଯେ ଦେଖ ମୁଣ୍ଡର କୁମ୍ଭଟି। ଆଗ ଘରୁ ତୋଇ କରି ଗୋ ଫେରିଲା ବେଳକୁ କୁକୁର ଦେଇଛି ଚାଟି ହୋ ନଣନ୍ଦେ, ଭ୍ରମ ହେଲା ମୋର ମତି। ଦିନେ ରାଧା, ହଁ, ଦୁଇଟା ମାଟିର ହାଣ୍ଡି ଧରିକରି ଯମୁନାକେ ପାଣି ଆନି। ହଁ ଗୋ। ହଁ, ହଁ। ଗାଧି ପାଧି କରି ଯେତେବେଲେ ଏନ୍ତା ବୋହି କରି ଆସିଛନ୍, ହଁ, ହଁ। ତ ଗୁଟେ ମାଠିଆକେ ଏନ୍ତା ହାତରଟାକେ ପିଣ୍ଡାରେ ଥୋଇଦେଲେ, ହଁ, ହଁ। ଆର୍ ଗୁଟେ ମାଠିଆକେ ଘର ଭିତରକେ ନେଲେ। ହଁ ଗୋ। ଯେତେବେଲେ ଘର ଭିତରୁ ରଖିକରି ଆସୁଛନ୍, ହଁ, ସେଇ ସମୟରେ ଯେନ୍ ପିଣ୍ଡାରେ ଥୁଆ ଯାଇଥିଲା, ହଁ, ସେ ପାଣିକେ ଗୁଟେ କୁକୁର ଆସିକରି ଚାଟି ଦେଇଛେ। ହଁ। ତ ରାଧା ଚିନ୍ତା କଲେ, ହଁ ଗୋ। ଇ ପାଣିକେ କେନ୍ତା କରିବି, ଇ ପାଣି ତ ବିଷ ପାଣି ହେଇଗଲା। ହଁ, ହଁ। ଆଗୋ ତେଣୁ ମୋର ମନେ ବିଚାରି, ଆଗୋ ତୁଳସୀ ବୃକ୍ଷରେ ନେଇ ଢାଲିବି। ତୁଳସୀ ବଇଲା ତତେ ନ ରୁଚେ, କହ ମତେ କେମନ୍ତେ, ମତେ ରୁଚିବ କେମନ୍ତେ ଯେ, ତେଣୁ ମୋର ମନେ ବିଚାରି। ଆଗୋ ବସୁଧାରେ ନେଇ ଢାଲିବି ବଳନ୍ତେ, ବସୁଧା ଦେଲା କ ଗାଲି ବନମାଳୀ। ରହ ରହ ଚନ୍ଦ୍ରାବଳୀ। ଯେତେବେଲେ କୁକୁର ଅଇଁଠା କଲା ବୋଲିକରି ରାଧା କାଣା କଲେ? କାଣା କଲେ? ଇ ପାଣିକେ ନେଇକରି ମୁଇଁ ତୁଳସୀ ବୃକ୍ଷରେ ଢାଲି ଦେବି। ହଁ, ହଁ। ତ ତୁଳସୀ ବୃକ୍ଷରେ ଯେତେବେଲେ ଡାଲବାକେ ଯାଉଛେନ୍, ତୁଳସୀ ଗାଲି କଲେ ରାଧାଙ୍କୁ। ହଏ ଗୋ। ଯେନ୍ ପାଣି ତମକୁ ନାଇଁ ରୁଚଲା ରାଧା, ହଁ, ସେ ପାଣି ମତେ ରୁଚବା ଯେ ମତେ ଆଣି ଦଉଛ? ହଏ। ତାପରେ ତୁଳସୀ ଗାଲି କଲାକେ କାଣା କଲେ? କାଣା କଲେ? ତୁଳସୀ ତ ମତେ ଗାଲି କଲେ, ଇ ପାଣିକେ ନେଇକରି ଭୂମିରେ ବସୁଧାରେ ଡାଲି ଦେସି। ହଁ, ହଁ। ତ ବସୁଧା କାଏଁ ବୋଇଲେ ଜାଣିଛ? କାଣା କଲେ? ଯେନ୍ ପାଣି ରାଧାକେ ନାଇଁ ରୁଚଲା, ହଁ, ଯେନ୍ ପାଣି ତୁଳସୀକେ ନାଇଁ ରୁଚଲା, ହଏ ଗୋ। ଯେନ୍ ପାଣି ବସୁଧାକେ ନାଇଁ ରୁଚଲା, ହଁ, ସେଟା ମତେ କେନ୍ତା ରୁଚବା ବୋଲିକରି ବସୁଧା ଗାଲି କଲେ। ହଁ। ନନିଲ, ଆଗୋ ତେଣୁ ମୋର ମନେ ବିଚାରି, ଆଗୋ କଳସୀକୁ କୁମ୍ଭରେ କାଖରେ ଧରି, ଆଗୋ ଯମୁନାରେ ନେଇ ଡାଲିବି ବୋଲନ୍ତେ ଯମୁନା କହଇ ବାଣୀ। ବାଣୀ। ଆଗୋ ରାଧା ତୁଳସୀ ବସୁଧାକୁ ନ ରୁଚିଲା ଯେଉଁ ପାଣି, ହଁ, ହଁ। ମତେ କି ରୁଚିବ ପୁଣି ରାଧା ରାଣୀ, ମତେ କି ରୁଚିବ ପୁଣି। ମତେ ତ ପହେଲା ପାଣି ପାଇଁ ତୁଳସୀ ଗାଲି କଲେ। ହଁ, ହଁ, ହଁ। ତାପରେ ବସୁଧା ଗାଲି କଲେ। ଗାଲି କଲେ। ତାପରେ ଯମୁନାକେ ହେଲେ ପାଣି ନି ଦେସି ବୋଇଲି ଯେ ଯମୁନା ବି ଗାଲି କଲା। ହଁ, ହଁ, ହଁ। ତ ଇ ତୁଇ ଯେନ୍ ପାଣି ନେଇଛୁ ସେଟା ତ ବିଷ ହେଇଯାଇଛେ, ଯମୁନାର ପାଣି ସବେ ଖାଉଛନ୍, ଇ ବିଷକେ ଖାଇଲେ ସମସ୍ତେ ମରିଯିବେ। ମରିଯିବେ ଗୋ। ଯେତେବେଲେ ରାଧାଙ୍କୁ ସମସ୍ତେ ମନା କଲେ, ହଁ, ହଁ, ହଁ। ଆଗୋ ଯେଣୁ ମୋର ମନେ ଦୁଃଖ ଆସିଲା, ଆସିଲା। ଆଗୋ ତିନି ବ୍ରହ୍ମାଣ୍ଡ କମ୍ପି ଉଠିଲା, ଆଗୋ 33 କୋଟି ଦେବତା ହୋଇଲେ ଠୁଲ, ବୋଇଲେ ଯମୁନାରେ ପକା ତୁ ନୀର ଯେ ଆମ ଆଜ୍ଞା ତୁହି ଘେନ। ଆଗୋ ଯମୁନା କହଇ ବିଷ, ଆଗୋ ଜୀବ ଜଗତରେ ମୋର ପାଣି ପିଇଲେ ଅବଶ୍ୟ ହୋଇବ ନାଶ ଦେବଗଣ, ଏଥିର ଉପାୟ କେଶ? ପାଣିକେ ନେଇକରି ମୁଇଁ ଯମୁନାରେ ଯେନ୍ତା ଢାଲବି ବୋଲୁଛେ। ହଏ ଗୋ। ଯମୁନା ଗାଲି କଲେ। ହଁ। ଯେତେବେଲେ ରାଧାଙ୍କର ମନରେ ଦୁଃଖ ଆସିଗଲା, 33 କୋଟି ଦେବତା ଆହାର ହେଇକରି ସବୁ ଆବିର୍ଭୂତ ହେଲେ। ଆଉ ସେ ମଧ୍ୟରୁ ସମସ୍ତେ କହିଲେ, ଯମୁନାରେ ହିଁ ତମେ ଜଲ ପକାଅ। ତ ଯମୁନା କହିଲେ, କାଣା? ଜୀବ ଜଗତରେ ସମସ୍ତେ ମୋର ପାଣି ପିଇବେ, ଇ ବିଷ ପାଣିକେ ପିଇକରି ସମସ୍ତେ ମରିଯିବେ, ଯେ ଏଥିର ଉପାୟ କିସ ବୋଇଲେ? ତ ସେନେ ବ୍ରହ୍ମା କାଣା କହିଲେ ଜାଣିଛ? ଆଗୋ ବ୍ରହ୍ମା ବୋଲନ୍ତି ଶୁଣ ସୁଜ୍ଞଜନ। ଆଗୋ ବ୍ରହ୍ମା କହିଲେ, ଯମୁନାରେ ପକା ତୁନୀର, ଯିଏ ପ୍ରଥମେ ପାଣି ଛୁଇଁବ, ଆଗୋ ଚାରି ଆଙ୍ଗୁଲ ଯେ ଠେଲି ଦେଇବ, ତାପରେ ସ୍ନାନ ପାନ କଲେ ପାଣି ନଥିବ ଆମ ଆଜ୍ଞା ଘେନି ଯେ, ତେଣୁ ସ୍ନାନ ବେଲେ ଜାଣ। ତ ବ୍ରହ୍ମା କାଣା କହିଲେ ଜାଣିଛ? କାଣା କହିଲେ? ଯିଏ ଯଦି ଯମୁନାକେ ଗାଧି ଯିବା, ହଁ। ବଂଶହରକେ ଗାଧି ଯିବା, ହଁ ଗୋ। ବୋଇଲେ ସର୍ବପ୍ରଥମେ ଏନ୍ତା ଚାରି ଆଙ୍ଗୁଲି ଯଦି ପାଣି ଠେଲି ଦେବା, ହଁ। ବୋଇଲେ ସେ ପାଣିରେ ଆଉ ବିଷ ନାଇଁ ରହେ। ନାଇଁ ରହେ ଗୋ। ତ ବ୍ରହ୍ମାଙ୍କର ବଚନ ମାନିକରି କଲିଯୁଗେ ସମସ୍ତେ ଗାଧି ଗଲା ସମୟରେ, ପାଣି ଆନି ଗଲା ସମୟରେ, ହଁ। ବନ୍ଧର ପାଣିକେ ଏନ୍ତା କେରେ ଦେସନ୍, ବୋଇଲେ ସେ ପାଣି ଆଉ ବିଷ ନାଇଁ ଥାଏ। ହଏ ଗୋ। ଆଗୋ ତେଣୁ ସ୍ନାନ ବେଲେ ଜାଣ, ଆଗୋ ଚାରି ଆଙ୍ଗୁଲ ଯେ ଜଳ ଠେଲି ଦାଉ। ଠେଲି। ଭବସାଗରେ ପ୍ରମାଣ ହୋ ନଣନ୍ଦେ, କହେ ଅଧମ ବିପିନ। ନୀଲ। ହଁ, ହଁ। ଭବସାଗର ପୁରାଣରେ। ହଏ ଗୋ। ବିପିନ ଜାଲ। ହଁ। ଆମର ଯେନ୍ କି ଦଣ୍ଡ ମହର୍ଷି ଗୁରୁ ବିପିନ ଜାଲ। ହଏ ଗୋ। ଇଟା ଭବସାଗର ପୁରାଣରେ ପ୍ରମାଣ ଅଛି। ହଁ, ହଁ। ତ ବ୍ରହ୍ମାଙ୍କର ଆଦେଶ ସମସ୍ତେ କଲିଯୁଗରେ ପାଳନ କରସନ୍। ହଏ। ଆଉ ଚାରି ଆଙ୍ଗୁଳ ଯଦି ଆମେ ବନ୍ଧର ପାଣିକେ ଏନ୍ତା ଠେଲି କରି ସ୍ନାନ କର୍ମା କିମ୍ବା ପାନ କର୍ମା, ବୋଇଲେ ସେ ଜାଗାରେ ବିଷ ନାଇଁ ଥାଏ। ହଏ, ହଏ। ବୁଝିପାରୁଛ? ହଁ, ହଁ। ଚାଲ ଇହାଦେ ଘରକେ ଯିମା। ଚାଲ ଗୋ। ଇ ମୋର୍ ମା ମୋର୍।